ကျွန်တော်တို့ရဲ့ရှာနေကိုကျေးဇူးအပ်နေကြတဲ့ပရိသတ်များအားလုံးပဲမင်္ဂလာပါခင်ဗျာ။ပရိသတ်များအတွက်ကျွန်တော်တို့ရဲ့ရှာနေမှာတည်ဆောင်းပွားများနဲ့ဗဟုသုတကြောင့်ရများကိုနေ့စဉ်တင်ဆက်ပေးနေပါတယ်ခင်ဗျာ။ အလုံးမင်္ဂလာပါမင်္ဂလာပေါင်းတဲ့ပြည်စုံကြပါလေမနေ့ကအန်ယူဂျီအွန်လိုင်းအစိုးရအနေပြီးတော့ဘင်္ဂလီကိုရိုဟင်ဂျာလို့အသုံးအနှုန်းစနစ်တကျသုံးပြီးတော့ဘင်္ဂလီတွေကိုနိုင်ငံသားပေးမဲ့ရောင်ရောင်တိုင်းရင်းသားတမျိုးပေးမဲ့ရောင်ရောင်ဘင်္ဂလီကိုရိုဟင်ဂျာအဖြစ်လက်ခံသွားတယ်ပေါ့နော် ဆိုရင်အရင်တုန်းကတည်င်းဌာနတစ်ခုမှာရိုဟင်ဂျာလို့အတန်လွှင့်ခဲ့တယ်အဲ့လိုပြောပြီးတော့ပစွန်တောင်မှာတည်င်းစာတဲ့ပက်ခဒိန်တွေတောင်ထုတ်ပြီးတော့အခန်းခံရတာရှိတယ်ဆိုတော့အခု NUG online အစိုးရကဒီကလားတွေကို နိုင်ငံသားအဖြစ်ပေးမယ်လို့ရိုဟင်ဂျာအဖြစ်တော့အတိမတ်ပြုတ်လိုက်ပြီပေါ့လေတိုင်းရင်းသားလူမျိုးစုတစ်ခုအနေနဲ့ပေးမယ်လို့လဲရှိ135မျိုးရှိတဲ့တိုင်းရင်းသားဆိုတော့ဘင်္ဂလီကိုရိုဟင်ဂျာလို့တိုင်းရင်းသားအနေနဲ့ပေးလိုက်ရ135ချောက်မျိုးဖြစ်သွားမှာပေါ့နော်ဆိုလိုချင်တာစိတ်အာဏာရှင်စိတ်အစိုးရကိုမကြိုက်လို့ ကော်လိုနီအစိုးရကိုမကြိုက်လို့မာလူမျိုးကြီးဝါဒကျင့်သုံးနေတဲ့ကော်လိုနီဝါဒစစ်ဝါဒီကိုစစ်အနှစ်ထာယုံတွေကိုမကြိုက်လို့တိုင်းရင်းသားတွေအားလုံးကဘာမှာတက်တန်းအခြေဆုံးပြင်းစစ်ကိုဆင်နွှဲလာကြတာပေါ့နော်နှစ်ပေါင်းလည်းမနေတော့ပါဘူးဆိုရင် NUG အစိုးရထဲမှာမနေ့တနေ့ကပဲနိုင်ငံရေးတော်လှန်ရေးလိုင်းပေါ်မှာ ပေါ်လာတဲ့လူတွေအများကြီးတွေ့ရတယ်ဆိုတော့ဦးဇင်းတို့လည်းစောင့်ကြည့်နေရပါဒါမဲ့ကျန်တဲ့အပိုင်းတွေကတော့အကုန်လုံးစိတ်တဘောထားလဲတူတယ်အာနာရှင်မကြိုက်တာလဲတူတယ်ဒီစိတ်အာနာရှင်စနစ်ကိုအမြင့်ပြတ်ချေမွန်ရမယ်ဆိုတာလဲစိတ်ရှင်းလဲတူတယ်စနစ်ရှင်းလဲတူတယ်ဝမ်းဝမ်းပြီးတော့လဲအဖက်ဖက်ကကုန်နေနေတယ်ဒါပေမဲ့ဒီရိုဟင်ဂျာဘင်္ဂလီဆိုတဲ့ကလားနဲ့ပတ်သက်လာရင်တော့ငါ
ဆိုတော့အဲ့လိုအဲ့ကောင်တွေကအရင်ကရခိုင်လူကြီးတွေကရန်ဂျာရန်ဂျာလို့ခေါ်ခဲ့တယ်နေရမရှိအိမ်မရှိရာမရှိနိုင်ငံသားဗင်နိုင်ငံမှလည်းလက်မခံအဲ့လိုဆင်းလင်းပွားတဲ့နေမင်းနေရာစားမင်းနေရာမရှိတဲ့လူတွေကိုရန်ဂျာလို့ခေါ်ခဲ့အဲ့လိုမျိုးနဲ့ဒီဘင်္ဂလီတွေကရန်ဂျာဆိုပြီးနာမည်တစ်ခုကိုရသွားဒီလိုမျိုးလည်းရှိတယ်ဆိုတော့မင်းတို့ NUG အစိုးရကဘာမှမသိပဲနဲ့ဒီကလားတွေကိုရှေ့တန်းတင်ပြီးတော့ NUG အစိုးရကဒီကလားအယုတ်လုံလာမယ်ဆိုရင်ဘာလို့လဲတော့မင်းတို့နဲ့အကြီးကြီးပြဿနာဖြစ်သွားလိမ့်မယ်မင်းတို့ NUG အစိုးရဘယ်နိုင်ငံကပဲထောက်ပံ့ဘလောက်ပဲရနေပါစေမင်းတို့ NUG အစိုးရဘလောက်ပဲအင်အားရှိပြီးတော့မင်းတို့ NUG အစိုးရမှာလင်ရန်ပဲဝယ်နိုင်နိုင်စစ်တပ်ရလက်နက်အားဘလောက်ပဲရှိပါစေအဲ့ဒါမင်းတို့အပိုင်ဒါပေမဲ့နိုင်ငံသားမဖြစ်သင့်တဲ့လူအဲ့လိုလူမျိုးတစ်မျိုးကနိုင်ငံသားမင်းတို့အွန်လိုင်းအစိုးရကနိုင်ငံသားပေးပြီးတော့မှတ်ပုံတင်ပေးပြီးတော့ရခိုင်နဲ့ဘင်္ဂလီနဲ့ပြဿနာအကြီးကြီးတက်အောင်လုပ်တဲ့ဒီမီတကယ်ကိုမင်းတို့ကအခုမီးမွှေးနေတာမင်းတို့ကမင်းတို့လိုင်ဖင်းကိုကျုံစွတ်နေတာမင်းတို့ကအခုအောင်မြင်မဲ့နီးလန်းကိုရောက်နေပြီအရောအမြင်ဆိုရင် NUG အစိုးရကကိုယ်မှာစိတ်တက်လေရှိလာတယ်စိတ်တက်ရှိမှအာဏာရှင်ကကြောက်တာကိုယ်မှာစိတ်တက်ရှိမှတခြားလက်နက်ကင်အစိုးရကိုလက်နက်ကင်အဖွဲ့တွေကိုဆွေးနွေးလို့ရကိုယ်မှာစစ်တပ်အင်အားမရှိဘဲနဲ့တခြားလက်နက်ကင်အဖွဲ့စည်းနဲ့ပူးပေါင်းဖို့ဆိုတာမလွယ်ဘူးမင်းတို့လောက်ရကမှန်နေပြီအောင်မြင်ကနီးနေပြီဒါပေမဲ့ဒီဘာမဟုတ်တဲ့ကလားတွေကိုလူမျိုးရေးရနိုင်ငံသားပေးမယ်လို့လို့တိုင်းရင်းသားပေးမယ်လို့လို့ဆိုရင်မင်းတို့ NUG ကအကောင်နေနဲ့ငါတို့နဲ့ကြီးကြီးပြဿနာတက်လိမ့်မယ်။ငါတို့တော့မရွေးဘူး။ငါတို့ကတော့ကြီးကြီးရန်သူ။ကလားနဲ့ပတ်သက်လာရင်တော့ကြီးကြီးရန်သူ။မင်းတို့လည်းဗန်နိုင်ငံအဆက်အသွယ်ပဲဘလောက်ပဲလှုပ်လို့ငါတို့လည်းနိုင်ငံတိုင်းမှာအဆက်အသွယ်ရှိတယ်။မင်းတို့ဒီကလားရင်းနဲ့ပတ်သက်ပြီးတော့ငါလည်းရန်ကုန်မှာကြီးကြီးလှုပ်ရှားပြီးမှအဖန်စည်းပေါင်းနဲ့အများကြီးခံခဲ့တယ်တခြားကိစ္စတွေနဲ့တင်းကျင်းခံရင်ခံမယ်ဒီကလားနဲ့ပတ်သက်လာရင်တော့တင်းကျင်းခံမှာမဟုတ်ဘူးအဲ့တော့မင်းတို့ NUG အစိုးရဆင်လောက်ပဲကြီးပါစေစောက်ပြီးဥပေါ်မဆိုင်ဘူးမင်းတို့ကောင်းတယ်ငါတို့လည်းနိုင်ငံတကာထောပေါက်နိုင်တယ်အဲကြောင့်မင်းတို့ကောင်းတယ်ကိုပြောတာမင်းတို့ဒီကလားအရေးကိုတိတ်ချရမ်းမတင်နဲ့မြန်မာနိုင်ငံမှာရခိုင်ပြည်မှာတိုင်းရင်းသားလူမျိုးစုတွေရှိတယ်မွန်စလင်လေးရှိတယ်တရားဝင်နိုင်ငံသားအဖြစ်ရခိုင်ရေမရမာရေဟိန္ဒူရေဂမန်ရေဆိုတာရှိတယ်ဟိန္ဒူကဟိန္ဒူဘာသာရခိုင်ပြည်မှာရှိရတော့မရမာကလည်းဗုဒ္ဓဘာသာမရမာဒါလေကလားပဲကလားဆိုရင်မဲ့မရမာကလားမျိုးနေစုတစ်ခုပေါ့ဂမန်ဆိုတာရှိတယ်ဘင်္ဂလီဟိုဘုရင်လက်ထက်တုန်းကရှိရဘင်္ဂဒီကမန်တွေကဘင်္ဂလီနဲ့ရိုဟင်ဂျာနဲ့ဘာမှမပတ်သက်ဘူးကမန်ကရခိုင်မျိုးနွယ်စုထဲမှာတိုင်းရင်းသားငါတို့ရခိုင်ရဲ့အတူတူပဲရခိုင်တွေနဲ့ကမန်တွေနဲ့ကရခိုင်ပြည်မှာဘုရင်လက်ထက်တွေကဥပဒေလူမျိုးရဲ့ရပိုင်ခွင့်အခွင့်အထူးအာဏာခံစားခွင့်ဟာရခိုင်တွေနဲ့အတူတူပဲရှမ်း sorry တက်တို့ဒိုင်းနက်တို့ခမိန်တို့ရခိုင်မှာတိုင်းရင်းသားမျိုးနွယ်ရခိုင်မျိုးနွယ်စုတွေအများကြီးရှိတယ်အဲ့ဒီမျိုးနွယ်စုတွေကအားလုံးဟာရခိုင်နဲ့အဲ့ဒီမျိုးနွယ်စုတွေနဲ့ကခံစားခြင်းရပိုင်ခွင့်အခွင့်အထူးအာဏာအတူတူပဲဒါတော့ရခိုင်ပြည်မှာအဲ့လိုရှိတယ်အဲ့ဒါကြောင့်မင်းတို့ကရခိုင်ပြည်ကကိစ္စကိုတေချာမလဲ့လာဘူးပဲနဲ့မင်းတို့ NUG အစိုးရကကိုယ့်ဟာကိုဟုတ်လားရှင်လားထင်ပြီးတော့ဒီဘင်္ဂလီတွေကိုရိုဟင်ဂျာလို့အတိအမှတ်ပြုပြီးတော့ဘင်္ဂလီတွေကိုနိုင်ငံသားပေးမယ်လို့တိုင်းရင်းသားလူမျိုးစုပေးဖို့တော့မင်းတို့ကအဆင်အဆင်ဆွေးနွေးပြီးလုပ်မယ်လို့မနေ့ကသတင်းစာရှင်းလင်းပွဲမှာပြောသွားတယ်အဲ့ကောင်အဲ့ကောင်ဟိုအချောက်လိုလိုလူလိုလိုဟွာလိုလိုအဲ့ကောင်အဲ့ကောင်ကကြည့်ရတဲ့ပုံစံကဟိုယောက်ျားလိုလိုမိန်းမလိုလိုလုံးဝမကျင်တတ်ဘူးမင်းတို့ကောင်တွေလုံးဝမကျင်တတ်ဘူး
มันก็กองเลยเขาโดนนะยันตูมาพิเศษเนี่ยเขาเราเสียนะยันสวยเอาไม่โดนนะตาได้ไต่ไม่โดนดีเป็นเลยก็โรฮิงญาโลไอ้หลอดที่มาพิวีโรลามิสวยไม่โดนมาไหนเงี้ยนะก็มาชิดโลเขาเลยไหนเงี้ยนะก็ทบพลอยาไม่โดนกัวกูไต่ไปโรฮอลาจิลาเทมเนี่ยเนี่ยไม่โดนเอ็นยูจีสวยอะก็ไม่โดนมา ไม่สวยไปช้ามาอะคุชิมาเชียงตูชาลุไม่เอาอะไรมาอะคุยาคันเลยได้เนี่ยเว้ยไม่รู้พูดยาบังก้าไปสิเดียมาหาไม่ตรงไปเดียมาเอเอเอเทียนอะไรมาหาไม่ตรงไปอ่ะเสียส่วนเนี่ยได้เนี่ยเว้ยยาคันยาคันเบียมาได้เว้ยยี่เนี่ยส่วนไม่ยาคันเบียมาเชียยาคันเดิมเลยว่าไม่ได้เป็นอะไรลงมาเยอะทาร์มาว่าแต่เนี่ยเว้ยสักครั้งต้องได้เว้ยได้ด่าเว้ย ได้เนี่ยเว้ยไม่รู้ถ้าเรื่องที่ทำบนโลกเนี่ยรู้คนว่าโยบีรู้เล่าเนี่ยเว้ยไม่รู้เช่นในสังจีเนี่ยไม่รู้ว่าก็อาตาลายเนี่ยไม่รู้ว่าก็ยงเจมุยาลายเนี่ยเบ็ดดังยันดามะมาผู้บังสุรามีชีวกว่าไม่รู้มาเมื่อเอ็นยูจีมาเมื่อแข่งกันเด็กอ่ะดังยันดามเล่นนักเก่งตัวนั้นยังตัวมาเรามาปงยันดูว่าได้ใครยามเอ็งสอนเลยเยอะแยะเช่ตัวพอดูชีวิตอ่ะ พออย่างกันเองก็มาไม่เสียชอบเว้ยแต่นักเก่งเสียชอบเว้ยก็ที่ก็ท้าบีโร่เจ็บบางมีอาจจะสวยในบีโร่บางอย่างดูบางอย่างดูเสียดก็บางอย่างเสียดก็บางอย่างดูอาจจะต้องมาบีโร่งั้นเราเปล่าใจไม่เลยก็จริงๆสวยในกันงั้นเราเลยนั่งเงี้ยเราละจ้าบีตอนนั้นเนี่ยมีเรื่องมาเลยมาที่เดียวที่เดียวมีอะไรสรุปหูอะไรเราไม่พูดจริงหูกูเอ็นยูจีซีอาร์พีเอชไม่รู้ สุยาเมนูออนไลน์สุยาเมนูกูอ่ะกูฮอลล่าอยู่แล้วเทมเนี่ยเมนูเสียงบ้ามาไม่เข้าเดียวกูเสียงกูไม่เดียวไม่ธรรมดาซาซาสุดเลยหรือว่าเลซาบาร์เลยแต่ยังได้ชิ้นเจมันธรรมดาซาซาสุดละเอ็นยูออกมาตัวเอ็นยูไปเล่าเนี่ยตัวนั่งยังยังบอกมาไม่จริงจริงกูตัวนั่งยังยังบอกมาคู่ไปเชี่ยชาไปสิเดียเชี่ยเราเชี่ยไม่สิเดียนั่งยังยังลูกก้าวติดน้ำเลยเดียว ตัวนักเกี่ยมาตัวเราทำยังไงอยู่ก็เจาะกันว่าที่เดชชาจะเสนอเดียจะพันธุ์ดีไม่ตัวเลยเสียดมาเลยลูกอันนี้ตัวมาตัวด้าซาซามาเยี่ยมสิเลยเลือดเอาไปก่อนเลยแต่แม่แต่เพื่อมาตัวด้าซาซาวตีท้าวว่าตัวด้าซาซาไม่เอาเลยแต่เพื่อมาต้องใช้เนี่ยสุดแล้วไม่เอาเหม็นตีท้าวเลยอาจารย์เมนูว่าเมนูเตยฮอลล่าจะละเทมันเนี่ย เพ่งเลยก็โรฮิงญาพี่ดูที่มาพิวเนี่ยช่วยเลยน้าหนังยันดาเบมีลูกมันเนี่ยพิวอะไรแต่ยันดาเมียนี่สุดทุกแต่ยันดามีมาเบียแต่ยันดาทุกพี่อ่อนด้วยนะเส้นเส้นสวยเนี่ยบีเล่าว่าไม่สบายพิวอะไรไอ้ยาจ้าลูกมันมาลูกแต่ของเขาพิวอะไรไม่รู้ก่อนเลยเจ้าจะติดท่าไม่รู้ยี่สิบสี่ตัวจันเลยดูเลยยี่สิบสี่เลย จันเลยเยอะใจตัวเราเราเราก็เลยไปเลยอะไรไม่รู้นะแทนดูไม่รู้ช่วยวายองรู้บารู้ไม่รู้แต่ของมาปากให้เราหมดทีละเสียสวยอะไรอาณาจักรเสนอเยอะเสียยงมาหมดก็ตีอ่อนแผ่นดีละพ่อเนี่ยแต่เบิกเฮียมารู้เลยแล้วบ่ยาวไปรู้มาจะใส่เด็ดเด็ดตาป่าวันบีมาดีกี่สาเลยอะดีที่พี่ละอาจจะไม่รู้กูว่ากูหัวละจีละเทมเนี่ยนะจันเลยเยอะมากมารู้เต็มยิ่งขึ้นไหม เพ่งลีโรฮิงญาเนี่ยปัตตาลาลัวเราเราลงมาเต็มเขาลงมาเต็มเขาเปล่าเลยไม่รู้ในงานนั้นก็เป่าตัวเราเราเลยนายเป่าเด้ไม่รู้กระบะตัวเราอยากได้ฟาสโวกันท่าตัวเราเราเลยกระบะที่ตัวเราตัวเราอยากได้ฟาสโวกันท่าเลยไม่รู้เตยฮอลล่าอยู่ละเทมเนี่ยนะไม่รู้อังกฤษก็เปล่าเลยตัวเราเราเลยอังกฤษก็ไม่ได้เปล่าเลยก่อนเสียเออถ้าเป็นที่ไปไม่รู้เราจะยังดูมาเล่าเนี่ย เพ่งลีก็โรฮิงญาพี่ติ๊กมาพิวไลบีไม่รู้ออนไลน์สุยาเซมเอชีดีเลยแล้วถ้าเพ่งลีก็โรฮิงญาจะไปไหนกันได้รู้หรือไม่ปุ่นเนี่ยทุบไปไม่รู้หรอกองค์สันสุจิไม่ปุ่นเนี่ยทุบไปว่าหรอกเราจะต้องนัดว่าเลยไม่รู้ตีละอาจจะไม่รู้ว่ามาโหดเดียวเราเนี่ยแล้วบอกยังไงไปเอาเมียงานนี่นี่แล้วไม่รู้ว่าปากกี้เราเนี่ยคือว่าไม่รู้เราอยากจะรู้มาอะไรอาจจะที่เบร่าไม่รู้งานรู้ในยันดูไม่พิเศษเนี่ย เอ็งอารู้เลยเมนูในยันดูไม่พิเศษหูกล้าเนี่ยปัตตาลังเนี่ยเราลงมาตีนิ่งขามาหมอบูเมนูเอ็นยูยี่สวยอะกองอาลุงพิเศษเนี่ยอะไรเมนูดีเปล่าสวยอะไรหมอบู
นายงานตาอภิเนลุยาเรหลูผู้ตะมะหานายงานตาอภิเนควันเปี้ยบีตาเดเซนตะคูเนกะยะคันเปมากะลาเรตักเคระยะคันเลตองจุลอกตับไลเคระกะลาเรไอ้เบงกะลีเรตัดตาอะหมายยะคันนี่โอเบงกะลีอะหมายตัดละเมนอะคูมาเวเบงกะลีเนี่ยโอเมียนมาเนี่ยปะตะนาโอเตมงลောက်เวติอ่ะ ငါတို့ကတမိုင်းအဆက်ဆက်ဒီကောင်းလေးကိုနေရာပေးမင်းလို့ဒီကောင်းလေးကိုအလုပ်ပေးမင်းလို့ဒီကောင်းလေးကိုစားစရာပေးမင်းလို့ငါတို့ကအသက်တွေဘဝတွေငါတို့ဘိုးဘီးဆိုင်လာအများကြီးခံလာပြီးဒါကဒီကောင်းလေးကိုမင်းတို့ကိုလိုနီအစိုးရအုပ်ချုပ်နေလို့ဒီကောင်းလေးကဒီနေ့ထိဒီမျိုးပေါ်မှာရှိနေငါတို့မှလည်းငါတို့အစီအစဉ်နဲ့အများကြီးရှိတယ်နိုင်ငံသားဖြည့်ခွင့်ရှိတဲ့သူတွေကိုတရားဥပဒေရနိုင်ငံသားဖြည့်